ସୋ ହ୍ୟାଲୋ ଗାଇସ୍, ଆଜିଟା ବ୍ଲଗ୍ ଷ୍ଟାର୍ଟ ହଉଛେ ରାସ୍ତାରୁ, ଯେନ୍ଟାକି ଆମେ ବାହାରିଛୁ। ତ ଟାଇମ୍ ହେଇଛେ 4:30ରେ, ତ 4ଟାରେ ବାହାରିବାର ଥିଲା, ତ ଟିକେ ଅଧା ଘଣ୍ଟା ଲେଟ୍ ହେଇଗଲା। ତ ଆଜି ଆମେ ଯାଉଛୁ ଜାରିଂ। ତ ଫିଲହାଲ ଗୁଟେ ଫାଗରେ ରହିମା, ଯୋଉଟାକି ପୁରୁଣା ମନ୍ଦିରଟା ଅଛି, ସେଟା ଆପଣମାନଙ୍କୁ ଦେଖେଇବି। ତ ଆପଣମାନେ ଜାଣି ବି ଥିବେ, ଯୋଉଟାକି ଅଛି କାପସରା ପାଖରେ। ତ ସେଟାକୁ ଯିମା ଆଗେ, ଆଉ ଟିକେ ରିଲ୍ସ ଫିଲ୍ସ ସେ ଜାଗାରେ ଯାଇକି ସୁଟ୍ କର୍ମା, ଆଉ ତାପରେ ଜାରିଂ ଯିବା ପାଇଁ ବାହାରି ଯିମା। ତ ଚାଲ, ଭିଡ଼ିଓକୁ ପୁରା ଲାଷ୍ଟ ତକ୍ ଦେଖିବେ, ବହୁତ ବଢ଼ିଆ ଲାଗ୍ବା, ଆଉ ଆପଣମାନଙ୍କୁ ଦେଖେଇବି। ତ ଜାରିଂ ଯାଉଛୁ, ସେ ନୂଆଟା କମ୍ପାନୀ କ'ଣ ହେଇଛି ସେଟା ଆପଣମାନଙ୍କୁ ଦେଖେଇବି, କାଣା ହେଇଛି। ଆଉ ଭିଡ଼ିଓକୁ ପୁରା ଲାଷ୍ଟ ତକ୍ ଦେଖିନିଅ। ଚାଲ, ଭିଡ଼ିଓକୁ ଜଲ୍ଦି ଷ୍ଟାର୍ଟ କର। So hello guys, welcome back to my new vlogs. ଆଶା କରୁଛି ଆପଣମାନେ ବହୁତ ଭଲ ଥିବେ। ସୋ ଆଉ ଗୁଟେ ନୂଆ ଭିଡ଼ିଓରେ ଆସିଛୁ, ଯେନ୍ଟାକି ଏଇ ଜାଗା ଆପଣମାନେ ଦେଖିଥିବେ। ତ ଏଇ ଜାଗାରେ ଆସିଛୁ ଟିକେ ରିଲ୍ସ ଫିଲ୍ସ ବନେଇବା ପାଇଁ। ତ ଆଜି ଟାଇମ୍ ବାହାର କରିକି ଭିଡ଼ିଓ ବନେଇବା ପାଇଁ ଆସିଛୁ ଏଇ ଜାଗାକୁ ବୋଲି। ଆଉ ଟିକେ ଆଗକେ ଯିମା, ଦେଖମା କେନ୍ଟା ଭଲ୍ ଲୋକେସନ୍ ହେଲେ ରିଲ୍ସ ଫିଲ୍ସ ସୁଟ୍ କର୍ମା। ତ ଆପଣମାନେ ଦେଖି ନିଅନ୍ତୁ ଏଇ ଜାଗାକେ। ତ ଏଇ ଜାଗା ଦେଖିକି ଆପଣମାନେ ଜାଣିଦେବେ କେନ୍ ପାଖରେ ଆସିଛୁ ଆମେ ବୋଲିକିନା। କାପସରା ପାଖାପାଖିରେ ଆସିଛୁ ଏଇଟା। ତ ଏଇନେ ଫଟୋ ସୁଟ୍ ବି ଚାଲିଛେ ସେ ସାଇଡ୍ ନେ, ଆରୁ ରିଲ୍ସ ଫିଲ୍ସ ସୁଟ୍ କରିବା ପାଇଁ ମୁଇଁ ପଲେଇ ଆସିଛେ। ତ ଦେଖମା କେନ୍ଟା ନୂଆ କ୍ଲିପ୍ ସୁଟ୍ କରିବା ପାଇଁ ମିଲଲା ବେଲେ ବନେମା ଆରୁ। ଏଟା ତ ଦେଖି ପାରୁଛନ୍, ପୁରା ଭୂତିଆ ଗଛ୍ ଗୁଟେ ନା ଭାଇମାନେ, ଯେନ୍ତା ଅଛେ ବଡ଼ି ଗଛ୍ ପୁରା। ଆର୍ ଏଇ ମନ୍ଦିର୍ ପୁରା ବେଶୀ ଦିନ ହେଲା ପୁରା ବନ୍ଦ ହେଇଯାଇଛେ। ହେଲା ନା, ମୁଇଁ ଆଗରେ ଫଟୋ ସୁଟ୍ ଆସିଥିଲି ଏ ଏରିଆରେ। ତ ଏଇଟା ପୁରା ଜଙ୍ଗଲ ଟାଇପ୍ର ଅଛେ। ଆଉ ସେଆଡ଼େ ଟ୍ରେନ୍ ପଟରି ଅଛେ, ସେଟା ଜୁନାଗଡ଼ ଟ୍ରେନ୍ ଯାଉଛେ। ଆଉ ବେଶୀ ଦିନ ପରେ ଏଇ ଜାଗାକେ ଆସିଛେ ଭାଇମାନେ। ତ ଯିମା, ଏ ପାଖରେ କିଛି ନାଇଁ ନା, ଆଗକେ ଯିମା। ଏଟା ଆଗରୁ ତ ଦେଖିଦିଅନ୍ତୁ। ଚାଲ, ଭିତରକେ ଟିକେ ଦେଖେଇଦେବି କାଣା ଅଛେ କାଣା ନାଇଁ ବୋଲିକିନା। ଏନେ ତ କିଛି ନାଇଁ ଦିଶବାର୍, ଚାଲ ଭିତରକେ ଯିମା। ତ ଗାଇସ୍, ଏବେ ଭିତରକେ ଯିମା, ମନ୍ଦିର ଭିତରେ କାଣା ଅଛେ କାଣା ନାଇଁ ସେ ଦେଖେଇ ଦଉଛେ। ମୁଇଁ ବି ବେଶୀ ଦିନ ପରେ ଆସିଲି ମନ୍ଦିରକେ, ତ ପୁରା ଅନ୍ଧାର ଅନ୍ଧାର ଦିଶୁଥିବା। ତ ଦେଖିପାରୁଛନ୍ ତ, ପୁରା ଗେଟ୍ ଫେଟ୍ ପୁରା ଭାଙ୍ଗିକିନା ଭିତରେ ଯେନ୍ତା କରିଦେଇଛନ୍, ଭଗବାନ ଜାଗା ରହେବା ପରେ। ତ ଏନେ ପୁରା ଅନ୍ଧାର, କିଛି ନାଇଁ ନା, ପୁରା ଅନ୍ଧାର। ତ ଏଇଟା ଗୋଟେ ବି ଗେଟ୍। ତ କିଛି ନାଇଁ, ଚାଲ ଆଗକେ ଯିମା, ଆଗକେ ଯିମା ଆଉ ନୂଆ ଲୋକେସନ୍ ଦେଖମା ଆଉ ସେନେ ଭିଡ଼ିଓ ବନେମା। ଏଇଟା ଗୋଟେ ଛୋଟିଆ ଜାଗା, ଏନେ ଆରାମସେ ଲୁକି ହେବା। ଦେଖମା ଭିତରେ କାଣା ଅଛେ ଯେ, ବାଦୁଲି ଫାଦୁଲି ଥିସି, କିଛି ନାଇଁ ନା। ଏଇଟା ଗୋଟେ ବଢ଼ିଆ ଛୋଟିଆ ଗେଟ୍। ଆଉ ପଛ୍ ଆଡ଼େ କାଣା ଅଛେ ଭାଇମାନେ, ଦେଖିଦେମା। ଚାଲ ଭାଇମାନେ, ଆଗକେ ଯିମା। ଏନେ କିଛି ନାଇଁ ନା, ତ ଯେତ୍କି ଦେଖେବାଟା ଦେଖେଇଦେଲି। ଘର୍ ମାନେ ପୁରା ପୁରୁଣା ହେଇଗଲାନ, ଭାଙ୍ଗି ଭୁଙ୍ଗା ଗଲାନ। ସୋ ହ୍ୟାଲୋ ଗାଇସ୍, ସେ ଜାଗାରୁ ଆମେ ବାହାରି ଗଲୁ ନା। ତ ଏମିତି କିଛି ନାହିଁ, ଖାଲି ପୁରୁଣାଟା ମନ୍ଦିର ଗୋଟେ ଅଛି ଆଉ ଗଛ ପତ୍ର ଅଛି। ତ ଚାଲ ଆଗକେ ଯିମା, ଯେନ୍ଟାକି ମେଗା ପ୍ଲାଣ୍ଟ କେମିତି ବନା ହଉଛେ, ସେଟା ହେଲା ଯିବାର୍ ଲାଗି ଜାରିଂ ଜଙ୍ଗଲ। ତ ରାସ୍ତା ଅଛି, ସେ ନାନ୍ଦୁଲ ଯିବା ରାସ୍ତା ପଡ଼ିଯାଏ। ତ ନାନ୍ଦୁଲ ବାଟେ ହେଇକିନା ଆଗା ଯିମା, ନାନ୍ଦୁଲ ରାସ୍ତା। ତ କିଛି ନାହିଁ, ଭିଡ଼ିଓ ପୁରା ଲାଷ୍ଟ ତକ୍ ଦେଖ, ତ ବହୁତ ମଜା ଲାଗିବା। ଟ୍ରାଏ କର୍ମା ଭିତରକେ ଯିବା ପାଇଁ। ତ ଚାଲ, ଭିଡ଼ିଓ ପୁରା ଲାଷ୍ଟ ତକ୍ ଦେଖିନିଅ, କାଣା ହଉଛେ। ବାକି ଖରା ପଡୁଛେ, ବାକି ଭିଉଟା ବଢ଼ିଆ ଦିଶୁଛେ ପୁରା। ଆଉ ଟାଇମ୍ ହେଇଗଲାନି 5ଟା ପାଖାପାଖିରେ। ତ ଆମେ ଏବେ ପଲେଇ ଆସିଲୁ ନାନ୍ଦୁଲ ଭିତରକେ। ତ ଏଇଟା ଲେଫ୍ଟ ସାଇଡ଼୍ରେ ଗୋଟେ ରାସ୍ତା ଅଛି, ସେ ଆଡ଼ୁ ହେଇକିନା ସେ ପ୍ଲାଣ୍ଟ ଆଡ଼େ ଯିବା ପାଇଁ ବନେଇଛନ୍ ଏନ୍ତା ରାସ୍ତା। ଚାଲ, ଧୀରେ ଧୀରେ ନୂଆ ଜାଗା ଗୋଟେ। ଭାଇ, ଏଟା କାଁ ଫ୍ୟାକ୍ଟ୍ରି ଏଟା? क्या? ये कौन सा फैक्ट्री है? IPL factory. IPL? IPL मतलब? IPL company के नाम है। क्या है? I for क्या है? IPL। ITL। IPL। हाँ, IPL। तो I में क्या होता है, TL में, T में? फुल फॉर्म पता नहीं है। तो क्या प्रोड्यूस किया जाता है? इसमें अल्कोहल बनाते हैं। क्या? अल्कोहल। अल्कोहल। अल्कोहल? हाँ, जो दवाई मिक्स करते हैं ना, हाँ, हाँ। दवा में, दारू में। हाँ, हाँ। वही मक्का से बनता है सब। कहाँ से आता है सब? सब इधर उधर से मक्का आता है, उसी में बनता है। मक्का? मक्का ट्रक से नहीं जाता है, ट्रक से आता है बहुत, उसको उतार के। ସୋ ହ୍ୟାଲୋ ଗାଇସ୍, ଏବେ ଆମେ ପହଞ୍ଚି ଗଲୁ। ଦେଖିପାରୁଛନ୍ତି ମେଗା ପ୍ଲାଣ୍ଟ, ପ୍ଲାଣ୍ଟ ଟାଇପ୍‌ର ଏମିତି ବନା ହେଇଛେ। ତ ଚାଲ, ତାର୍ ଏଣ୍ଟ୍ରି ଗେଟ୍ କେନ୍ ଆଡ଼େ ଅଛେ ସେଟା ଦେଖମା। ତ ଆଗକେ ଯିମା, ଆଗକେ ଗଲାକେ ଜଣା ପଡ଼ବା କେନ୍ ଆଡ଼େ ଏଣ୍ଟ୍ରି ଅଛେ। ତ ଜଣେ ଭାଇ ଗୁଟେକୁ ପଛ୍ ଆଡ଼େ ବସେଇଛୁଁ, ତ ସେ ସେନେ କାମ୍ କରୁଛେ। ତ ସେଟା ବିହାରରୁ ଆଇଥିଲା ସେ ଭାଇ, ତ ତାକେ ପଚାରୁଛୁଁ କାଣା କାଣା ଅଛେ ଏନେ, କାଣା କାମ୍ କରାଯାଏସି ବୋଲିକି। ତ ସେ ଏବେ ଭିତରକେ ଆମକେ ନେବା। ଯଦି ତ ଭିତରକେ ଯିବାକେ ଟ୍ରାଏ କର୍ମା। ଯଦି ଭିଡ଼ିଓ ଫିଡ଼ିଓ ଏଲାଉ ଅଛେ ବେଲେ ବନେମା, ନାଇଁ ହେଲେ ତ ନାଇଁ ବନଉ, କାଏଁ ଯେ କି ହେନ୍ତା ବି ଭିଡ଼ିଓ ଏଲାଉ ନାଇଁ ଥିବା, ମତେ ଯାହା ଲାଗୁଛେ। ତ ସେ ଭାଇ ସାଙ୍ଗରେ ଯିମା, ସେ ବିହାରରୁ ଆଇଛେ। ଆଉ ଏଇଟା କହୁଛେ ସେ ଏଣ୍ଟ୍ରି ଗେଟ୍, ଏଇଠୁ କାମ୍ ଟିକେ ଅଛି, ତ ଷ୍ଟାର୍ଟ ହେଇଯିବ କାମ୍ ଏଇ ଇଆଡ଼େ ଯିବା ପାଇଁ। ତ ଦେଖିପାରୁଛନ୍ତି ତ ଭାଇମାନେ, କେଡ଼େ ବଡ଼ ଜାଗାକୁ ନିଆ ହେଇଛେ ଆଉ ପ୍ଲାଣ୍ଟ ବନା ହେଇଛେ ଆମର କଳାହାଣ୍ଡିରେ।